ܐܠܘܟ ܢܝܫܐ ܕܐܬܡܪ ܕܟܬܒܐ ܠܗ ܢܥܡܢܘ ܟܡܢܐ ܠܗ Sveriges kristna råd. ܬܡܐ ܗܢܘ ܐܚܣܝ ܘܬܚܡܝܢܢ ܐܟܐ ܗܢܐ ܕܣܘܝܕ ܟܠܗ ܡܕܚܠܐ ܝܢܐ ܒܘ ܗܢܘ ܒܝ organization. ܬܡܐ ܐܢܘ ܡܠܝ ܠܢ، ܡܠܝ ܐܝܢܐ ܩܕ ܚܠܨ ܐܘܟ ܢܝܫܐ، ܡܝܩܡ ܬܘܝܡ، ܡܠܝ ܟܬܠܝ ܠܟܘܢ اشتغالية ܐܪܟܝ ܟܒܥܢܘ ܡܫܡܥܢܘ ܠܟܘܢ، ܟܬܠܢ ܕܝܪܐ ܕܡܪܝ ܓܒܪܝܐܝܠ، ܐܘ ܕܘܪ ܡܕܝܕܐ ܗܘ ܚܝܐ، لأنه ܐܚܢܢ ܕܟܬܒܢܐ ܟܠܢܐ ܝܬܝܒ̈ܐ ܡܫܝܚܝ̈ܐ ܥܝ ܕܥܕܬܘܬܐ، ܒܫܟܠܐ ܕܟܬܢܐ ܐܪܟܝ ܒܣܘܝܕ، ܘܟܢܘܦܠ ܡܟܡܝܢܐ ܠܗ ܡܫܝܠܢܘܬܐ ܥܠܝܟܘܢ ܣܬܐ، ܥܠ ܟܠܝܢܐ، ܕܩܕܪܝܢܐ ܢܦܩܝܢܐ ܡܪܐ ܠܝ ܕܝܪ̈ܬܐ. ܘܗܘܠܝ ܠܗ ܘܚܕ ܣܬܐ ܕܡܫܝܥܢܘ ܠܗ information، ܐܕܝܘܡ ܐܘ مكتوب ܕܡܫܝܥ ܠܗ ܠܘ ܝܥܩܘܒ، ܕܡܫܝܥ ܠܢ ܠܐ وزير، ܠܐ ܪܝܫܢܐ ܕܐ ܦܪܬܝܐ ܕܣܘܝܕ ܟܠܗ، ܡܢܩܠܝ ܠܢܐ، ܘܥܝܢ ܘܚ ܣܬܐ ܡܘܕܥܠܝ ܠܢ ܐܘ ܝܘܡܐ ܕܟܬܠܢ ܗܠܟܐ، ܘܟܢܛܪܢܘ ܡܢܝܗܝ ܣܬܐ ܡܠܝ ܟܢܛܪܢܘ ܡܢܝܟܘܢ ܒܘ network ܕܟܬܟܘܢ ܕ Sveriges kristna råd، ܡܫܡܥܝܬܘ ܗܕܘ ܡܬܟܘܢ، ܕܐܬܝܬܘ ܡܫܬܪܟܝܬܘ ܥܡܝܢܐ ܒܘ ܗܠܟܢܘ. ܘܟܝ ܒܬ ܡܢܘ ܡܝܕܥ ܐܚܪܢܐ ܣܬܐ ܣܠܝܡܢ ܡܝܩܡ ܡܣܠܡܢܘ اشتغالية. ܘحتى ܐܝ sekreterare ܕܟܪܠ ܒܝܠܕ، ܕܟܬܫܐ ܐܘ وزير ܒܪܘܝܐ، ܗܘܠܐ ܠܝ ܣܘܣ ܐܘ مكتوب ܕܟܬܒܐ ܠܗ ܝܘ، ܕܟܡܩܪܝܐ ܠܗ ܝܘ. ܩܕ ܡܛܝܐ ܝܐ ܐܓܪܬܐ ܠܘ ܪܝܫܐ ܕܐ وزير. ܠܘ ܒܙܕ. ܕܐ ܫܘܠܐ ܒܪܘܝܐ. نعم. ܬܘܕܝ ܓܠܒܐ. ܝܥܩܘܒ ܫܘܩܘܢܐ ܛܪܐ ܠܢ ܗܬܐ ܒܝܚ ܕܘ ܚܣܪܐ. ܟܒܥܢܘ ܕܘܕܥܢܘ ܗܬܣܬܐ ܠܐܝܟܘ ܕܘܟܬܐ ܡܛܬ ܡܢ ܐܣܘܪ̈ܐ ܗܘܝ ܠܘܟ، ܗܬܣܬܐ ܕܘܒܬ ܠܢ ܐܝ ܡܘܕܥܢܘܬܐ ܕܓܢܘܙܢ ܬܡܐ. ܒܫܘܠܐ ܠܐ ܐܢܘ ܒܣ ܗܘܝ ܠܝ ܐܣܘܪ̈ܐ ܘܡܣܟܠܝ ܠܘܬܘ. ܟܒܥܝܢܝ ܙܒܢܐ ܥܘܕܘ ܡܕ ܕܘ ܪܘܒܪܬ ܡܠܝ ܐܪ ܡܦܬܟܪܢ ܗܘܟܐ ܐܪ ܪܘܒܪܬ ܒܠܚܘܕܐ ܗܘܝ ܠܗ ܫܘܓܠܢܐ ܟܠܗ، ܡܬܝܩܢܘ ܥܝܢܝ ܡܕܐ ܠܚܒܪ̈ܢܐ ܐܚܪ̈ܢܐ ܟܠܗ. ܡܕ اشغالية ܘܐܣܘܪ̈ܐ ܕܟܘܢ ܥܡܝ، ܡܘܚܣܐ ܟܘܕܢܘ ܚܦ ܚܡܢܝ ܡܫܘܬܘܣܢܝ ܡܚܘܕܢܝ ܡܐ حتى ܬܥܒܘ ܓܠܒܐ، ܘܒܫܘܠܐ ܣܢܐ ܟܝ ܬܥܒܘ ܓܠܒܐ ܠܓܢ ܚܣܘ ܡܬܐ ܟܠܗ organisera ܕܡܛܐ ܠܘ ܢܝܫܐ ܕܡܝܢܐ. ܥܘܕܘ، ܝܥܢܝ، ܟܐ ܕܘܡܢܘ ܠܟܠ ܫܝܬܘܫܘ ܡܢܝ ܡܩܐ ܡܫܬܠܢܘܬܘ ܡܕܐ ܘܠܘܬܘ ܪܘܚܝܐ، ܒܫܘܠܐ ܟܒܥܠܢ 3 ساعات ܐܚܪ̈ܢܐ. ܒܠܐ ܕܝܢܐ غير ܬܚܪܣܬܝܢܐ. ܐܝ، ܠܐ ܬܝܘܚܐ. ܒܠܐ ܕܟܘܕܢܘ، ܝܥܢܝ، ܟܝܒܝ ܥܠ ܟܪܝܘ ܕܘܡܢܘ، ܠܐܣܘ ܕܘܐ ܫܥܝܘ ܗܢܝ ܕܡܪܐ ܕܡܥܘܢܝ ܡܝܩܐ ܣܪܝܐ ܕܡܝܢܐ ܠܘ ܝܘܡ ܕ14 ܒܝܪܚܘ، ܗܢܟ ܡܕܐ ܘܠܘܬܘ ܓܠܒܐ ܥܠ ܪܘܚܝܐ ܡܬܝܩܢܘ. ܒܥܝܢܝ ܡܕܐ ܕܡܝܢܐ ܠܡܬܢ ܪܗܘܝ، ܕܡܕ ܠܗ ܐܝ ܘܠܘܬܘ ܥܠ ܪܘܚܐ ܕܘܐ ܠܗ ܐܣܘܪ̈ܐ ܟܬܪܘܝܐ ܥܡ ܣܘܪܘܝܐ ܣܬ، ܥܡ ܒܘ ܝܘܡܘ ܕ14 ܒܝܪܚܘ ܕܡܕ ܠܗ ܐܝ ܘܠܘܬܘ ܟܠܗ ܥܠ ܪܘܚܐ ܕܘ ܡܝܣܘܡ organisera ܬܡܐ. ܡܝܩܪܐ ܕܡܝܢܐ ܐܢܕܪܝܐܣ ܐܣܠܢ ܘܕܘ ܗܢܘ ܕܘ ܢܘܬܪܘܝܐ ܬܡܐ ܟܣܐ ܡܕܐ ܘܠܘܬܘ ܓܠܒܐ ܥܠ ܪܘܚܐ ܟܡܥܘܢܝ ܘܡܕܘܬ ܡܢܝܗܝ. ܒܥܝܢܝ ܙܡܣ ܕܘܒܢ ܐܣܘܪ̈ܐ ܟܘܢܬܟܬܝܐ ܥܡ ܚܘܝܘܕܐ ܥܡ ܫܝܬܘܣܐ ܟܝܬܘ ܒܐܘܪܘܦܐ غير ܟܠܗ. ܝܥܢܝ ܐܢܐ ܟܣܐ ܡܕܐ ܬܥܒܘ ܓܠܒܐ ܥܠ ܪܘܚܐ. ܚܘܕܘ ܕܘ ܚܒܪܐ ܪܘܒܪܬ ܡܚܟܐ ܠܗ ܕܡܝܢܐ ܥܡ ܐܝ ܚܣܪܐ ܕܐ ܦܪܬܝܐ ܕܗܘܠܗ ܐܣܘܪ̈ܐ ܓܠܒܐ، ܒܫܘܠܐ ܠܘ ܝܘܡܐ ܣܬܐ ܡܚܟܐ ܠܗ ܠܝ، ܗܘ ܣܬܐ ܓܠܒܐ ܕܣܡ ܠܗ ܐܣܘܪ̈ܐ ܥܡܝܗܝ ܘܗܘܝ ܠܗ ܟܘܢܬܟܬܝ ܥܡܝܗܝ ܘܟܝܬܘ ܓܠܒܐ ܬܡܐ ܣܬܢܐ ܕܘܬܢ ܡܥܘܢܝ ܠܢ. ܬܡܐ ܥܘܕܘ ܡܬܝܩܢܘ ܒܚܣ ܚܪܕ ܥܘܕܘ ܟܠ ܢܬܪܐ ܝܬܝܒܐ، ܝܠܡܙ ܟܪܝܡܘ ܘܗܢܘ ܣܬܢܐ ܘܨܒܪܝ. ܥܝܢܝ ܡܕܥܢܘܬܐ ܕܟܘܒܝܢܐ ܐܘܢ ܪܘܒܪܬ ܗܪܟܐ ܟܠ ܡܨܘܪܘܝܐ ܬܝܘܟ ܕܘܒܠܐ، ܡܝܕܐ ܕܟܒܥܝܢܐ ܡܘܛܝܢܐ ܠܘ ܥܡܝܕܢ ܟܠܗ، ܕܝܬܒܝܢܐ ܒܬ ܬܚܪܣܝܘܬܢܝ. ܡܝܩܡ ܡܥܘܕܘ ܒܢܐ ܟܡܘ ܝܘܡܐ ܕܗܘܝ ܠܢ ܐܘܢ ܪܘܒܪܬ ܘܝܠܡܙ ܕܙܢܘ ܣܬܪܐ ܚܣܝܕܢ ܣܢܐ. ܕܝܬܒܝܢܐ ܕܡܫܘܪ ܠܢ ܒܢܐ، ܕܛܠܒ ܠܢ مساعدة ܡܢܗ، ܕܟܬ ܠܢ فكرة ܬܢܝ ܘܕܟܣܝܡܝܢܐ. ܒܫܘܠܐ ܐܬܪܐ ܚܣܝܕܢ ܡܪܐ، ܝܥܢܝ، ܐܚܢܐ حاضرة ܝܢܐ ܕܡܥܘܢܝܢܢ ܟܘ، ܘܡܕܐ ܟܠܘܙܡ. ܗܢܘ ܡܕܐ، ܝܥܢܝ، ܠܟܠܘܙܡ ܕܡܝܢܐ ܥܝܬܘ ܕܝܪܘ، ܐ ܚܣܝܕܢ، ܐ ܩܫܝܕܢ، ܟܠܢ، ܝܥܢܝ، ܟܠܢ ܟܒܥܝ ܕܡܥܘܢܝ ܘܡܕܐ ܡܢܝܗܝ ܟܠ ܚܕ ܓܘܪܢ ܕܬܩܝܕܐ. ܒܥܝܢܝ ܙܒܢܘ ܒܝܟܐ ܒܠܟܐ ذكر ܠܢ ܒܠܟܐ ܠܘ، ܒܠܐ ܡܪ ܠܢ ܡܝܢܐ ܥܘܕܘ، ܐܝ ܕܘ ܣܩܡܝܬܐ ܕܡܚܠܩ ܠܢ ܠܘ ܩܘܢܣܘܣܝܘ، ܘܐܠܐ ܙܢܘܢܐ ܩܐ ܒܠܟܐ ܙܢܘܢܐ ܩܐ ܚܪܬܐ. ܐܝܡܐ ܟܙܘܟܘ؟ ܟܬܠܢ ܝܘܡܐ ܕܚܡܫܘ، ܡܣܟ ܠܢ ܠܘ ܚܒܪܐ ܨܒܪܝ ܡܣܟ ܠܗ وقت ܣܘ ܩܘܢܣܘܠܘܣ، ܘܗܘܠܗ ܫܡܘܢܐ ܕܓܠܒܐ ܫܘܬܘܣܐ ܘܕܐܢܝ ܕܟܐ ܚܘܕܪܝ ܬܡܐ. ܘܡܫܘܪ ܠܢ ܒܬܪܐ ܚܣܝܕܢ ܐܪ ܗܢܟܣܐ ܟܒܥܝ ܕܘܬܢ ܥܡܝܢܐ ܕܙܢܘ ܠܘ ܩܘܢܣܘܠܘܣ ܬܘܪܟܝܐ ܕܡܝܢܐ ܝܘܡܐ ܕܚܡܫܘ 11 ܒܝܪܚܘ، ساعة ܒ3 ܓܘ ܝܬܒܝܢܐ ܥܡܗ، ܘܕܪܣܝܢܐ ܐܣܒܘܬܬܢ ܩܐ ܚܪܬܐ، ܥܡܝ ܗܝܐ، ܥܡܝ ܟܘܡܝܬܐ ܟܠܗ. ܒܫܘܠܐ ܟܝܬܘ ܓܠܒܐ، ܝܥܢܝ، ܕܟܝܒܝ ܗܪܟܐ ܡܫܓܠܝܢܐ ܥܠܝܗ، ܒܠܐ ܥܘܕܘ ܗܬܐ ܥܠ ܟܪܝܬܘ، ܐܝܢܐ ܩܝܘ ܚܙܝܢܐ ܡܕܝܢܐ ܫܘܠܐ ܕܘ ܚܪܢܐ ܒܬ ܬܘܕܝ ܓܠܒܐ ܟܬܠܝ ܬܠܦܘܢ استعداد ܒܫܘܠܐ ܟܘܢܛܪ. ܒܪܝܟ ܪܡܫܘ ܟܡܝܢܐ ܠܘ ܦܪܓܘܢܐ ܕܪܡܢ ܟܝ ܬܥܡܢܐ ܒܝܬ ܚܪܣܬܘ. ܐܠܘ. ܫܠܡܐ ܐܝܩܪܐ. ܫܝܢܘ ܒܫܠܡܘ. ܐܝܩܪܐ ܡܓܒܝܢܐ. ܬܘܕܝ. ܩܡܝܬܐ ܫܠܡܐ ܠܚܐܕܪ̈ܐ ܕܟܢܐ ܬܡܐ ܘܠܡܦܪܓܘܢܐ ܟܠܗ. ܫܝܢܘ. ܡܢ ܗܬܘ؟ ܩܘܪܝܩܘܣ ܟܠܒܝ ܡܘ ܣܘܪܝܐ. ܩܘܪܝܩܘܣ ܟܠܒܝ. ܒܫܝܢܐ ܒܘܟ. ܬܘܕܝ، ܟܘܒܥܢܐ ܡܫܪܢܐ ܬܪܝ ܚܘܪ̈ܐ ܕܟܢܐ ܬܡܐ. ܐܝܢ. ܘܡܚ ܡܫܪܢܐ ܟܘܒܥܢܐ ܬܘܕܝܬܐ ܠܟܠ ܦܪܨܘܦܐ ܕܗܘܠܗ ܐܝܩܪܐ ܠܘ ܡܝܕܢܐ ܕܬܪܐ ܠܗ ܡܫܪܘܢܐ ܕܬܪܐ ܠܘ ܡܝܕܢܐ ܒܩܡܝܬܐ، ܬܘܕܝ ܠܟܠܗ، ܕܟܢܐ ܚܐܨܪ̈ܐ ܘܕܠܐ ܚܐܨܪ̈ܐ. ܬܘܕܝ. ܕܬܪܬܝ، ܐܘ ܡܝܕܢܐ ܦܗܡܢܐ ܬܠܬ ܡܕܐ ܕܟܝܬܐ، ܝܥܢܝ ܬܠܬܐ ܡܝܕܢ̈ܐ ܕܒܝ ܡܚܟܡܢ̈ܐ. ܚܕ ܡܢܗ ܕܘ ܬܦܐ، ܐܝ ܕܪܒܐ ܐܚܢܐ ܡܢ 46 ܒܡܘܠܐ، ܝܥܢܝ ܡܝ 1946 ܕܐ 36 ܡܪܝ ܓܒܪܝܐܝܠ ܟܘܒܐ، ܝܥܢܝ ܐܘ ܘܪܓܐ ܕܟܬܠܗ ܕܘ ܬܦܢܐ. ܘܐܝ ܕܪܒܐ ܐܕܝܘܡ ܐܘ ܬܦܐ ܠܐ ܬܘܕܝܠܗ، ܗܕܐ ܚܕܐ. ܐܝܢ. ܬܡܡ. ܡܝܕܢܐ ܕܬܪܝ. ܕܬܪܬܝ، ܥܠ ܟܡܝ ܝܥܢܝ ܐܚܢܐ ܟܡܩܪܝܢܐ ܩܟܚ ܕܝܢ ܕܪܣܝ ܬܡܐ ܒܡܪܝ ܓܒܪܝܐܝܠ. ܐܝܢ. ܗܢܐ ܐܘ ܩܢܘܢܐ ܒܫܢܬܐ ܕ1980 ܢܩܐ ܕܐܬܝ ܐܝ ܥܣܟܪ، ܝܥܢܝ ܟܠܢ ܐܘܪܢ ܕܐܬܝ ܡܘܦܩ ܗܘܐ ܠܗ ܐܘ ܩܢܘܢܢܐ. ܒܣ ܡܝ ܢܩܐ ܠܥܕܘ ܕܘ ܚܘܪܐ ܕܡܥܡܪܝ ܩܕ ܦܬܚ ܠܗ ܬܠܦܘܢ ܟܐܡܪ ܘܠܝ ܗܘܟܐ ܗܘܟܐ، ܐܚܢܐ ܒܢ ܐܝܠܢ ܠܘܠܝ ܣܡܠܢ ܒܓܢܝܙܐ تحت ܕܘ ܓܘܠܐ ܕܩܘܕܪܝܢܐ ܡܩܪܝܢܐ. ܐܡܐ ܕܪܢܝ ܟܠ ܠܢ ܛܘܐ. ܟܠܙܡ ܐܚܢܐ ܒܦܬܝܚܐ ܗܘܝܠܢ ܩܢܘܢܐ، إذا ܡܩܒܠܢ ܡܠܘܙܢ، ܡܩܒܠܢ ܪܘܚܢܐ ܬܘܪܟ ܣܘܪܝܢܝ ܟܢܝܣܬܝ، ܘܝܐ ܓܡܥܬܝ، ܐܕܝܘܡ ܐܡܢܟܝ ܣܘܪܝܢܝ ܩܕܝܡܢܐ، ܐܡܐ ܬܘܪܟܢܐ ܒܩܡܝܬܐ ܗܘܟܐ ܟܬܒܠܢ. ܟܬܠܢ ܠܫܢܐ ܪܘܚܢܐ ܡܘܝܐ ܡܐܘ ܟܠܙܡ ܗܘܐ ܗܘܐ ܪܣܡܝ ܐܘ ܡܝܕܢܐ، ܐܕܝܘܡ ܕܠܐ ܩܘܕܪܝ ܡܩܪܢ، ܗܢܟ ܐܝ ܢܝܬܐ ܓܠܒܐ ܚܪܒܘܝܐ. ܐܝ ܢܝܬܐ ܝܥܢܝ ܐܚܢܐ مخالف ܕܝ ܕܘܠܬܐ. ܚܕܐ ܡܣܝܘܢܪܐ ܕܡܠܛܝܐ، ܕغير ܕܘܟܢ̈ܐ ܕܩܛܥܐ ܩܪܥܐ، ܝܥܢܝ ܟܠܝܬܘ ܓܠܒܐ ܛܘܐ ܡܝܕܢܢܝ، ܡܢ ܟܝܬ ܥܠܘ ܬܢܝ ܕܪܒܐ ܥܠ ܡܫܝܚܘܝܐ. ܕܬܠܬ ܐܝܢܐ ܩܕ ܡܝ ܟܬܐ ܓܡܝܥܐ ܬܡܐ، ܗܕܐ ܟܬܝܒ ܥܠ ܕܝܪܢ ܕܥܘܡܪ. ܝܥܢܝ ܥܘܡܪ، ܥܠ ܥܪܒܝ، ܗܐ. ܝܥܢܝ مثلا ܕܘ ܥܪܒܝ، ܡܝܩܡ ܐܘܢܣܐ ܫܡܥܢܐ ܐܘ ܡܝܕܢܐ، ܟܬܒܠ ܠܗ ܗܘܟܐ ܢܝܐ ܡܝܕܢܐ ܕܣܝܒܝ. إذا ܗܢܐ ܟܡܝ ܓܡܝܥܐ، ܗܕܐ ܟܬ ܟܐܡܪ ܘܕܚܬܐ ܟܠܘ ܥܠ ܠܟܠܗ. ܐܘܪܗܘܝ. 35، ܒܣ ܗܢܐ ܡܕܝܢܬܐ ܟܬܠܢ ܥܝܬܘܬܐ. ܘܥܡ ܡܪܝ ܝܥܩܘܒ، ܡܪܝ ܝܥܩܘܒ ܐܕܝܘܡ ܣܡܐ ܕܘܟܬܐ ܕܝ ܩܗܘܐ. ܝܥܢܝ ܒܕܚ ܠܗ ܕܘ ܫܡܐ ܕكولتورسنتروم، ܒܣ ܟܡܕܓܠܝ ܟܡܫܬܥܪ ܩܗܘܐ ܠܚܕܝ ܒܥܝܢܝ. ܫܪܠܐ. ܟܝܬܘ ܣܥܬ ܟܬܠܢ ܗܫ ܥܝܬܘܬܐ ܟܠܗ ܗܘܢ ܓܡܝܥܐ. ܬܪܐ ܗܢܐ ܟܘ ܚܕܡܝ. ܬܪܐ ܦܬܚܝ محكمة ܩܒܠ ܕܝܠܢ، ܒܣ ܐܝ محكمة ܟܬܠܢ حق ܡܒܠܝܢܐ ܠܗ ܠܘܪܝܦܝ. ܝܥܢܝ ܠܐ ܬܝܘ حقوق ܒܣ ܬܘܪܟܝܐ. ܒܩܡܝܬܐ ܬܪܐ ܚܘܣܪܝܢܐ ܬܡܐ ܬܘܪܟܝܐ. فهمت. فقط ܚܘܣܪܝܢܐ ܠܗ ܬܘܪܟܝܐ. ܡܒܠܝܢܐ ܠܗ ܬܡܐ. ܬܪܐ ܕܐܬܢ ܣܡܝ كشف. ܡܢܐ ܡܕܠܗ، ܐܝܢܐ ܥܝܬܘܬܐ ܩܠܝܒܝ، ܐܝܢܐ ܐܚܢܐ ܡܕܠܢ ܐ ܓܡܝܥܬܐ ܐܝܢܐ ܩܝܐ ܓܡܠ ܢܦܩܘ ܟܠ ܡܝܕܢ. ܢܦܩܘ ܠܝܚܘ ܠܘ ܟܠܗ. ܢܘܩܙܐ ܚܪܬܐ ܓܠܒܐ، ܟܪܝܘ ܟܘܒܥܢܐ ܕܘܡܢܐ. ܡܪ. ܐܝܢܐ ܩܘ ܚܘܪܢܐ ܡܥܡܪܝ ܩܐ ܦܬܚ، ܕܐܡܪ ܗܘܟܐ ܘܠܝ ܝܘ ܓܠܒܐ ܛܘ ܟܘܕ ܥܡ ܕܘܢܢܝ ܟܠܗ. ܗܝ ܚܕܐ. ܕܬܪܬܝ، ܟܘܒܥܢܐ ܡܛܝܢܐ critique ܥܠ ܚܣܝܕܢ، ܠܐ ܚܐܨܪܐ ܓܪܟܝ ܠܐ ܬܝܘ ܫܦܝܪܐ، ܐܡܐ ܐܝܢܐ ܩܐ ܐܪܕܘܓܢ ܕܐܬܝ ܠܣܘܝܕ، 20 ܒܝܪܚܐ، ܘܥܕܬܐ ܕܟܬܘ ܥܝܢܝ زمان ܕܝ جمهورية. ܕܙܢ ܕܡܝ، ܠܐ ܫܒܩܢܐ، ܒܣ ܫܒܩܢܐ. ܐܝܢܐ ܩܐ ܕܡܝ، ܐܝ جمهورية ܟܘ ܗܘܝܐ ܥܠܘܚܐ، ܗܕܐ ܟܘ ܣܡܝ جمهورية. فهمت. ܐܝ محكمة ܕܡܕܝܢܬܐ ܕܐܕܝܘܡ ܕܗܘܝܐ ܚܘܪܢܐ ܕܚܐܨܪܐ ܠܐ ܚܐܨܪܐ، ܠܐ ܡܝܢܐ ܕܪܘܚܝܪܝ، تحت ܕܘ ܒܝܪܩ ܕܝ جمهورية. ܦܗܝܡܘ ܡܝܩܪܐ ܩܘܪܝܩܘܣ ܟܠܒܝ، ܬܘܕܝ ܣܓܝ ܠܝ ܡܫܬܘ ܕܦܘܢܘ ܕܕܘܟ ܠܐ ܠܝ ܛܘܒܐ ܐܠܘܟ. ܟܒܥܝܬܘ ܕܘܒܝ ܬܠܦܘܢܘܝܐ ܗܪ ܟܐ ܟܪܝܐ ܠܘ ܩܘܪܝܩܘܣ ܟܐܡܪ، ܝܥܢܝ ܐܕܝܘܡ، ܗܘ ܠܐ ܦܟܪܬܐ ܕܡܝ. ܐܕܝܘܡ ܟܐܡܪ ܐܚܢܐ ܐܝ ܕܪܒܐ ܟܬܠܢ ܬܦܐ ܕܗܢܝ ܡܝ ܫܢܬܐ ܕ37 ܟܘܒܝܢܐ ܐܘ ܘܪܓܝܐ ܘܥܕܘ ܟܘܬܢ ܟܘ ܡܕܥܢܐ ܒܗ. ܘܡܠܣܬܐ ܥܠܝܘ ܠܘܦܐ، ܐܡܐ ܕܘܢܢܝ، ܗܢܟ ܣܬܐ ܕܪܝܫܝܠܢ، ܘܐܘ ܘܪܓܝ ܣܬܐ ܕܪܫܠܢ، ܘܥܠܝ ܓܡܝܥܐ ܣܬܐ ܕܪܫܠܢ، ܦܘܢܘܝܐ ܠܝܬ. ܬܘܕܝ ܩܘܪܝܩܘܣ، ܘܡܕܘܡܝܢܐ ܗܪ ܟܐ ܟܘܡܢܐ ܝܥܩܘܒ ܥܡܘܟ، ܘܥܕܘ ܡܬܚܘ ܐܢܐ ܣܘܪܢܝ، ܗܘܐ ܐܘ ܐܝܙܓܕܘ ܬܘܪܟܘܝܐ، ܗܘܢ ܐ ܦܘܠܝܛܝܩܘܪ̈ܐ ܐܕܝܘܡ ܣܘܝܕܝܐ، ܘܠܘ ܓܘܪܢ ܕܓܡܚܘܐ ܣܬܐ ܕܐܬܝ ܡܘܚܘܝܐ ܕܘ ܣܘܪܝܝܐ ܐܘܪܡܘܝܐ ܕܐܠܡܢܝܐ ܕܗܢܟ ܣܬܐ ܩܝܡܝ ܠܝ ܪܓܠܘ ܟܘ ܣܝܡܝ ܚܦܝܛܘܬܐ ܡܫܚܠܦ ܘܫܘܬܘܣܐ ܟܠܗ، ܐܘ ܩܘܠܘ ܟܘ ܡܫܡܥ. ܪܡܚܠ ܡܢ ܓܠܘܙܡ ܡܝܣܡ.